ຈຶ່ງຈະເຂົ້າມາເຂົ້າວັດ ຟັງທຳ ປະຕິບັດທຳ. ບາງຄົນທີ່ເປັນຂ້າລາຊະການກໍວ່າກະສຽນກ່ອນຈຶ່ງຈະເຂົ້າ, ບາງຄົນກໍວ່າໃຫ້ລວຍກ່ອນ ໃຫ້ມີຊີວິດທີ່ສົມບູນ ແລະ ໝັ້ນຄົງສາກ່ອນ ຈັ່ງຊິໃຫ້ ຈັ່ງຊີ້ ນັ້ນແຫຼະ. ແຕ່ສ່ວນມາກມັນຢາກໄປທາງຕາຍກ່ອນ ບໍ່ໄດ້ຄ່ອຍເຂົ້າ ພວກຈັ່ງຊີ້ ພວກໄປຕັ້ງໃຈໄວ້ຈັ່ງຊັ້ນ ບໍ່ໄດ້ຄ່ອຍເຂົ້າເດ້. ມັນທັງມີດອກ ແນວກະຊາກລາກໝົດເລີຍ. ສະນັ້ນ ຫາຊີວິດທີ່ໝັ້ນຄົງ ແລະ ສົມບູນສາກ່ອນ ຈຶ່ງຈະເປັນຜູ້ໃຫ້ ຈັ່ງຊີ້ ບໍ່ ທີ່ຈິງແລ້ວກໍຄືໃຫ້ທັງໆທີ່ມີຊີວິດທີ່ບໍ່ສົມບູນນັ້ນແຫຼະ ຈຶ່ງຈະເປັນຄວາມສົມບູນຂອງຊີວິດ. ທຳມະວິຕັກໂກ ຫາຄວາມຈິງໃນຕົນເອງ.